ສະບາຍດີພີ່ນ້ອງປ້ອງປາຍເບິດສູ່ຜູ້ທຸກຄົນ ຍິນດີຕ້ອນຮັບສູ່ຊ່ອງເບົາໃຈເນາະ. ມື້ນີ້ກະຢູ່ເຮືອນພີ່ນ້ອງ ໂອ້ ຫຼັງຈາກຫຍຸ້ງຫຼາຍ ເລື່ອງລູກເລື່ອງຫຼານບໍ່ສະບາຍນະພີ່ນ້ອງ ຫຼາຍໆຢ່າງເນາະ. ອັນນີ້ກະໃສ່ໄມ້ຕົວເກົ່າ ແປັບໜຶ່ງດຽວຊິແຈ້ງພີ່ນ້ອງເນາະ ວ່າມັນເປັນຄລິບອີ່ຫຍັງ. ດຽວເບິ່ງນຳກັນພີ່ນ້ອງ ດຽວເຊັດກ້ອງແປັບໜຶ່ງກ່ອນ. ພີ່ນ້ອງເຫັນໃນມືເບົາໃຈບໍ່ ອີ່ຫຍັງ? ກະຄືອັນນີ້ເປັນໄມ້ໄຮ້ສາຍຂອງ DJI Mic 2 ເນາະ. ອັນນີ້ກະຕ້ອງຂໍຂອບບຸນຂອບຄຸນຜູ້ໃຫຍ່ໃຈດີເນາະ ທາງແມ່ເມກເພິ່ນຊັບພອດເບົາໃຈ ກະ ໂອ້ ໄດ້ມາດົນເຕີບແລ້ວແຫຼະພີ່ນ້ອງເອີຍ. ໃຫ້ເອື້ອຍສາວຫຼອຍໄປຊື້ຢູ່ເມືອງໄທ ເພາະວ່າໄມ້ໂຕນີ້ກະຄືພີ່ນ້ອງເຫັນນີ້ແຫຼະ ເພາະວ່າສາເຫດທີ່ບໍ່ໄດ້ໃຊ້ໄມ້ໂຕໃໝ່ນີ້ ເພາະຊິເອົາມາຖ່າຍຄລິບເດ້ ກະເລີຍໃສ່ໂຕນີ້ກ່ອນ. ນີ້ສຽບໃສ່ສາຍສາກໄດ້ນີ້ ສາຍສາກ ສາກຂ້າງໆ ແບັດມັນເສື່ອມຕະຫຼອດເລີຍ. ອັນນີ້ກະຄືໄດ້ຮັບແລ້ວພີ່ນ້ອງ ກະຄືໄມ້ເບົາໃຈມັນເພເນາະ ເພກະຄ່ອນຂ້າງຈະດົນແລ້ວລະ. ໂອ້ ເພມາກະເຄິ່ງປີແລ້ວລະ ປະມານນັ້ນແຫຼະ. ມັນຕ້ອງໄດ້ສຽບສາຍຕະຫຼອດນີ້ ໃນເວລາການຖ່າຍຄລິບຫັ້ນນະ. ແລ້ວມີອຸປະກອນສ່ວນຫຼາຍຄັນມັນໄດ້ເພ ມັນມັກເພພ້ອມກັນ. ອັນນີ້ກະຕ້ອງຂໍຂອບບຸນຂອບຄຸນທາງທີມງານແມ່ເມກ ແມ່ຊອຍ ນານິກີເດີ. ດຽວເລື່ອງໄມ້ນີ້ນະ ແມ່ເມກເພິ່ນໄດ້ຝາກເງິນມາໃຫ້ເຮົາພີ່ນ້ອງເອີຍ. ຄ່າໄມ້ນະຈຳໄດ້ຢູ່ 300 ປະມານ 70 ດອນ ບໍ່ຮອດ 400 ດອນລາເນາະ ຄ່າໄມ້ນະ. ແລ້ວບາດນີ້ ເງິນທີ່ເຫຼືອເນາະພີ່ນ້ອງເນາະ ເຫຼືອເພິ່ນຝາກມາ 650 ເນາະ. ດຽວເບົາໃຈຊິອ່ານລາຍຊື່ໃຫ້ຟັງ ວ່າມີເງິນນັ້ນຜູ້ໃດແດ່. ອັນນີ້ກະເງິນແມ່ເມກນີ້ 315 ດອນລາ ຂອບບຸນຂອບຄຸນແມ່ເມກ. ແລ້ວກະເງິນແມ່ຄຳສ້ອຍ 305 ດອນລາ ແລ້ວກະເງິນນ້ານິກກີ້ 30 ດອນລາເນາະ. ອັນນີ້ກະຄືລວບລວມກັນ ກະຄືໃນໂຕນີ້ນະ ເງິນທີ່ ສ່ວນທີ່ມັນເຫຼືອຈາກການຊື້ໄມ້ອັນນີ້ນະ ເບົາໃຈໄດ້ໄປຊື້ເຂົ້າສານອັດໄວ້ໃນລົດຫັ້ນ ມັນຊິມີໝີ່ ປາກະປ໋ອງ ກະຄືຈະແຈກຢາຍໄປເລື້ອຍໆຢູ່ໃນຊ່ວງນີ້ນະ. ກະຄືມາຕິດບັນຫາເລື່ອງອັນນີ້ພີ່ນ້ອງ ເລື່ອງຫຼານບໍ່ສະບາຍ ກະຄືພີ່ນ້ອງໄດ້ເບິ່ງຄລິບຫັ້ນແຫຼະ. ຊ່ວງນີ້ເບົາໃຈກະບໍ່ໄດ້ອັດຄລິບ ນັ່ງເວົ້າຫຍັງ ຄ່ອນຂ້າງຈະດົນແລ້ວໄດ໋ ດົນເຕີບແລ້ວລະ ເນື່ອງຈາກວ່າມັນບໍ່ຄ່ອຍວ່າງແດ່ພີ່ນ້ອງ. ກະມື້ນີ້ກະລົງສວນ ຝົນມັນຕົກ ກະເລີຍໄປໃສ່ຕາໜ່າງ ອີ່ຫຍັງຫຼາຍອັນຫຼາຍຢ່າງ. ຄລິບນະພີ່ນ້ອງ ຍັງຫຼາຍຄລິບຢູ່ ຍັງບໍ່ທັນໄດ້ປ່ອຍ. ຄລິບບຸນບັ້ງໄຟ ແລ້ວກະຍັງບໍ່ໄດ້ຕັດ ຍັງບໍ່ທັນແລ້ວຊ້ຳ. ແລ້ວຄລິບເອົາເຂົ້າສານໄປໃຫ້ທາງຄອບຄົວຂໍທານ ກະຍັງບໍ່ທັນໄດ້ຕັດຊ້ຳ. ອັນນັ້ນ ໂອ້ຍ ດົນແລ້ວລະ ດົນແລ້ວ ຍັງບໍ່ທັນໄດ້ຕັດ ກະຄືຍັງວຸ່ນໆ ວຸ່ນຫຼາຍອັນຫຼາຍຢ່າງ. ຊ່ວງນີ້ກະວຽກຫຼາຍແດ່ພີ່ນ້ອງເອີຍ. ໄມ້ອັນນີ້ນີ້ເດີ ດຽວຈະອະທິບາຍສູ່ຟັງ. ມັນເປັນສິ່ງທີ່ແບບສຳຄັນທີ່ສຸດອັນດັບຕົ້ນໆເລີຍຂອງຢູທູບເບີ. ເລື່ອງຄຸນນະພາບສຽງ ເມື່ອກີ້ຂໍໂທດຫຼາຍໆ ໄດ້ອອກໄປເອົາໄມ້ ໄດ້ໄມ້ກະຄືໄມ້ໂຕນີ້ເນາະ ສຳຄັນຫຼາຍ. ຄັນບໍ່ມີໄມ້ ສຽງມັນກະຊິຄ່ອນຂ້າງຈະບໍ່ຄ່ອຍຊິໄດ້ຍິນພໍປານໃດ. ເອົ້າ ລືມສຽບໄມ້ ສຽງມັນຄ່ອນຂ້າງຈະບໍ່ດີ. ແລ້ວບາດນີ້ສຽງລົມສຽງຫຍັງມັນກະດັງຄ່ອນຂ້າງຈະສັ່ນ. ອັນນີ້ນະ ຄັນເປັນເງິນບາດ 12,500 ບາດ. ອັນນີ້ນະ ມັນຊິມີຊຸດໂຕນີ້ ຊຸດໃໝ່ ອັນນີ້ສອງອັນ ແລ້ວກະພະຍາຍາມແບບຮັກສາໄດ້ເດີ ໂຕເກົ່າ ດຽວໃຫ້ເບິ່ງໂຕເກົ່າ. ວ່າເປັນແບບໃດ. ອັນນີ້ກໍຄືກ່ອງຂອງໂຕເກົ່າ ອັນນີ້ນະ ໂຕເກົ່າ ແຕ່ຫົວດູດມັນນີ້ ໂຕເຮົາຖ່າຍຄລິບຢູ່ນີ້ ເຮົາປະໄວ້ໃນນີ້ ມັນກໍປົກກະຕິເດ້ລະ ປົກກະຕິທຸກຢ່າງ ແຕ່ວ່າຕ່າງແຕ່ວ່າມັນໜ້າຈະໃໝ່ ລະບົບຂອງມັນໜ້າຈະລັດວົງຈອນ ບໍ່ເຄີຍຕົກ ແລ້ວກໍບໍ່ເຄີຍຖືກນ້ຳ ບໍ່ເຄີຍຖືກອີ່ຫຍັງເລີຍນະ ອັນນີ້ນະ. ແຕ່ວ່າໃຊ້ມາໄດ້ 2 ປີແລ້ວມັນເພ ເພເອງ ເຮົາກໍຍັງງຶດຢູ່ ອັນນີ້ນະ. ອັນນີ້ກໍເປັນ DJI ຄືກັນ DJI ໃໝ່ລຸ້ນແລກ ອັນໂຕນີ້ນີ້ເປັນລຸ້ນທີສອງ ລາຄາກໍສູສີກັນຫັ້ນລະ. ອັນນີ້ລຸ້ນເກົ່າ ອັນນີ້ລຸ້ນໃໝ່. ໂຕເກົ່ານີ້ມັນຕາຍໄປແບບດື້ໆຫັ້ນລະ ຄືພີ່ນ້ອງເຫັນນີ້ແຫຼະ ຖ່າຍໄປແລ້ວກໍແບັດດັບແດ່ ໄປເຊັກເບິ່ງກໍບໍ່ແມ່ນເຖິງຂັ້ນແບັດເສື່ອມ ມັນກໍບໍ່ໄດ້ເບິດໄວປານນັ້ນ ແຕ່ວ່າຄວາມໝາຍວ່າໂຕນີ້ນະ ມັນຕ້ອງໄດ້ສຽບຕະຫຼອດ ກໍບໍ່ເຂົ້າໃຈ. ແລະອີກຢ່າງກໍ ເຮົາກໍມີໂຕນີ້ອີກໃດ໋ ໂຕນີ້ກໍໃໝ່ຄືກັນ. ໂຕນີ້ເຮົາຊື້ຕອນນັ້ນນະ ຢູ່ທີ່ປະມານ 10,000 ອັນນີ້ນະ ໃຊ້ປະມານ 2 ປີ ຕາຍຄືກັນ. ຕາຍແລ້ວກໍມາໃຊ້ໂຕນີ້ ແລ້ວກໍຍັງບໍ່ພໍອີກໃດ໋. ດຽວຊິໃຫ້ເບິ່ງວ່າໄມ້ມັນຈະມີຈັກອັນ. ໂອ້ຍ ອຸປະກອນນະພີ່ນ້ອງ ບໍ່ໃຫ້ເວົ້າເລີຍ. ແຕ່ມັນເພ ເພແບບບໍ່ໄດ້ຖືກນ້ຳຖືກຫຍັງ ມັນເພ ມັນພັງເອງແບບອັດຕະໂນມັດ. ນີ້ເດ້ ອັນນີ້ກໍໃໝ່ຄືກັນ. ອັນນີ້ເປັນຂອງຊາລາໂມນິກ ບີລິງ 500 ອັນນີ້ໃໝ່. ອັນນີ້ດີຕົກຢູ່ປະມານ 11,000 ໂຕນີ້ນະ ຕອນຊື້ນະ. ໂຕນີ້ກໍຊິຢູ່ປະມານ 10,000 ອັນນີ້ນະ. ແລະໂຕນີ້ກໍ ໂຕນີ້ 13,000 ຕອນຊື້ ແຕ່ອັນນີ້ 12,500 ອັນນີ້ຈຳລາຄາໄດ້ຢູ່ ເພາະວ່າຂອງມັນຄ່ອນຂ້າງຈະສູງ ຄ່ອນຂ້າງຈະແພງ. ລວມກັນນີ້ກະ ສີ່ອັນນີ້ກະຢຽບໆ 50,000 ພຸ້ນລະ ເກືອບໆ 50,000 ພຸ້ນລະ. ອັນນີ້ນະ ແພງນະພີ່ນ້ອງ ອຸປະກອນອັນນີ້ນະ. ໂອ້ ວ່າ ມັນຕ້ອງໄດ້ປ່ຽນຕະຫຼອດ ມັນບໍ່ປ່ຽນບໍ່ໄດ້. ຮອດກຳນົດມັນຕາຍ ມັນຕາຍເອງເລີຍ ລັກສະນະກໍຄືຊັອດມາທັນທີເລີຍ ເປັນແບບນັ້ນ. ແຕ່ວ່າອຸປະກອນພວກນີ້ມັນກໍສຳຄັນ ຖືວ່າສຳຄັນແຮງໃນການ ສຳລັບຄົນທີ່ເຮັດຄລິບນະ. ຄັນບໍ່ສຽງມັນກໍຊິບໍ່ໄດ້ຍິນ ສຽງຍືດໆ ແຍດໆ ສາລະພັດໂລດແຫຼະພີ່ນ້ອງເອີຍ. ກໍມີນີ້ນະ ອັນນີ້ກໍຄືເວົ້າງ່າຍໆ ໂຕເງິນໃນສ່ວນນີ້ນະ ໂຕສ່ວນທີ່ເຫຼືອນີ້ ບ່າວໃຈກໍເອົາໄວ້ໄປຊື້ເຄື່ອງເຕີມ ເພາະວ່າທາງແມ່ເມກເພິ່ນກໍຢາກສະໜັບສະໜູນເຮົາທາງດ້ານການຊື້ເຄື່ອງ ພໍເວລາໄປຖ່າຍຄລິບ ພໍໄດ້ແຈກໄດ້ຢາຍໃຫ້ຜູ້ຄົນ ມັນຈັ່ງໄຄແດ່ນະພີ່ນ້ອງ. ເພາະວ່າເຮົານະເນາະ ເພິ່ງຈະມີຍອດວິວກັນໃນຊ່ວງນີ້ແຫຼະ. ປົກກະຕິເຮົາບໍ່ມີຍອດວິວເລີຍ ເງິນເຮົາແທບຊິບໍ່ໄດ້ຊ້ຳ ເງິນເດືອນຢູທູບນະ. ກໍເລີຍວ່າ ເອົາລະ ອີ່ຫຍັງວະອັນນີ້ ແນວນີ້ ອັນນີ້ເດີພີ່ນ້ອງ ຈະໃຫ້ເບິ່ງອັນນີ້ເດີ. ໃສ່ເບິ່ງອັນນີ້ ອຸປະກອນໂຕນີ້ ອັນນີ້ກໍມັນເປັນໄມ້ກັນສັ່ນ ໂຕນີ້ບ່າວໃຈກໍຊື້ ເພິ່ງຈະຊື້ໄດ໋. ພີ່ນ້ອງເຫັນບໍ່ ເວລາບ່າວໃຈຖ່າຍຄລິບ ພາບມັນຈະສັ່ນງຽງໆໄປງຽງມານະ ກໍຈຳເປັນຕ້ອງໄດ້ໃຊ້ໂຕນີ້ ເພື່ອບໍ່ໃຫ້ພາບມັນສັ່ນຫັ້ນລະ. ວິທີການໃຊ້ກໍຊິເປັນແບບໃດ ອັນມັນມີໂຕລາຄາຢູ່ 4,000 ກວ່າບາດກໍມີໂຕນີ້ນະ ແຕ່ວ່າໂຕບ່າວໃຈຊື້ນີ້ 2,000 ປາຍ 2,000 ປາຍກໍຖືວ່າໂອເຄແລ້ວ ສຳລັບເຮົາຖືວ່າ ໂອ້ ຖືວ່າ ໂອ້ ຄ່ອນຂ້າງມັນຈະແພງໄດ໋ພວກນີ້ ອຸປະກອນພວກນີ້ ນີ້ເດ້. ນີ້ເດ້ພີ່ນ້ອງ ເວລາບ່າວໃຈໄປຖ່າຍຄລິບກໍຈຳເປັນຕ້ອງໄດ້ໃຊ້ແບບນີ້ ແບບນີ້ ນີ້ເດ້. ແບບນີ້. ອັນນີ້ກໍເປັນແບຣນຂອງ DJI ຄືກັນ ອັນນີ້ນະ ໃຊ້ໃນການຖ່າຍຄລິບໃນອຸປະກອນເນາະ. ມັນມີຫຼາຍອັນຫຼາຍຢ່າງພີ່ນ້ອງ ໃນການຖ່າຍນະ. ແຕ່ວ່າສ່ຳນີ້ເນາະ ເຮົາກໍ ໂອ້ ຖືວ່າຂອບບຸນຂອບຄຸນຫຼາຍໆ. ຄ່ອນຂ້າງລາຄາມັນກໍເປັນໝື່ນເນາະພີ່ນ້ອງເນາະ ແຕ່ວ່າມັນກໍຄ່ອນຂ້າງຈະສູງຫັ້ນລະ. ແຕ່ວ່າສຳລັບຄົນທີ່ເຮັດຄລິບຫັ້ນນະ ມັນກໍຈຳເປັນທີ່ຕ້ອງໃຊ້. ຄັນວ່າຂາດພວກນີ້ມັນກໍອັນນັ້ນໂລດ. ຄັນເຮົາເກັບເງິນອີ່ຫຍັງກໍຄ່ອນຂ້າງຈະດົນຢູ່ ຫຼາຍເດືອນຢູ່ ແຕ່ກໍໃຊ້ໂຕອັນນັ້ນໄປ. ອັນນີ້ກໍຂອບບຸນຂອບຄຸນທາງທີມງານແມ່ເມກ ແລ້ວກໍຍັງມີ FC ອີກ ເພິ່ນຝາກເງິນມາເອົາໄວ້ແບບຊ່ອຍເຫຼືອຄົນເຈັບຄົນເປັນແບບອີ່ຫຍັງນະ ກໍມີຫຼາຍອັນຫຼາຍຢ່າງຢູ່ພີ່ນ້ອງ. ກໍໄປເລື້ອຍໆ ແຕ່ຊ່ວງນີ້ນະ ອືດໆແດ່ຈັກໜ້ອຍ ກໍຄືແບບຫຼານເຮົາຍັງບໍ່ສະບາຍນະພີ່ນ້ອງ. ກໍເລີຍ ເອົ້າ ບໍ່ເປັນຫຍັງ ເຄຍໄປເທື່ອລະອັນ ເທື່ອລະອັນ. ເອົ້າ ຄລິບນີ້ກໍຕ້ອງຂໍຂອບບຸນຂອບຄຸນຫຼາຍໆເດີ FC ແລ້ວກໍທາງທີມງານແມ່ເມກ ແມ່ຊອຍ ນານິກີ ຫຼາຍໆ ທີ່ໄດ້ຊັບພອດເຮົາ ໃຫ້ມີອຸປະກອນໃນການທຳຄລິບຕໍ່ ແລ້ວກະໃຫ້ເຮົາມີທຶນໃນການໄປຫາຖ່າຍຄລິບ ໄດ້ເຄື່ອງໄດ້ຂອງໄປຝາກໄປຕ້ອນ. ກໍມີ FC ຫຼາຍໆທ່ານຄືກັນ ບ່າວໃຈກໍໃຊ້ເງິນໃນໂຕທີ່ ຢ່າງເຊັ່ນ ເພິ່ນວ່າ ເອົາ ເຕີມຂອງເດີ ຫຼືວ່າພໍ້ຄົນເຈັບຄົນເປັນ ເຮົາກໍຊິໄດ້ດຳເນີນໄປແບບນີ້. ຖ້າວ່າບໍ່ມີພີ່ນ້ອງ ພວກເຮົາກໍຄືຊິບໍ່ມາຮອດທຸກມື້ນີ້. ຈັ່ງໃດກໍຕ້ອງຂໍຂອບບຸນຂອບຄຸນເບິດສູ່ຜູ້ສູ່ຄົນ. ຄລິບຈົບພຽງເທົ່ານີ້ ຜິດພາດປະການໃດ ບ່າວໃຈຂໍໂທດຂໍອະໄພໄວ້ ນະ ທີ່ນີ້ເນາະ. ຂໍໃຫ້ທຸກທ່ານໂຊກດີ ຢູ່ດີມີແຮງພີ່ນ້ອງ. ຂໍໃຫ້ລ່ຳໃຫ້ລວຍ. ສະບາຍດີ.